ຜົນອອກມາແລ້ວ ໃນການປະກວດນາງຟ້າສຽງວິຫົກໃນຄ່ຳຄືນທີ່ຜ່ານມາ, ສຽງແຕກອຶກກະທຶກຄຶກໂຄມຢູ່ທີ່ໂດມຂອງສຽງວິຫົກ. ຜົນປາກົດອອກມາວ່າ ນາງງາມທີ່ມີຊື່ວ່າ ນີໂນ່ ເບີ 6 ໄດ້ຄອງແຊ້ມເປັນນາງງາມສຽງວິຫົກຂອງປີນີ້ເປັນທີ່ຮຽບຮ້ອຍ. ກາບທັກທາຍສະບາຍດີ FC ທຸກໆຄົນ FC ທຸກໆທ່ານ ມາພົບມາພໍ້ກັບຂ້ອຍ ເຈ ເບົາລາວ ໃນຄລິບນີ້. ໃນເຊົ້າຂອງມື້ນີ້ອາກາດກໍຄ່ອນຂ້າງວ່າດີ ເພາະວ່າມັນຄົງຈະບໍ່ມີແສງແດດໝົດມື້ແນ່ນອນ. ຝົນເລີ່ມຕົກຕັ້ງແຕ່ມື້ວານນີ້ຕອນ6 ໂມງ 7 ໂມງແລງ ຈົນຮອດດຽວນີ້ຝົນກໍຍັງຕົກລົງມາປອຍໆຢູ່ ທ່ານຜູ້ຊົມເນາະ. ທັກທາຍສະບາຍດີ FC ຂອງເຈ ເບົາລາວ ທັງສອງຝັ່ງໂຂງກໍແລ້ວກັນ ໃຫ້ລະມັດລະວັງເດີ. ຊ່ວງນີ້ລະດູຝົນ ທາງປະເທດລາວນີ້ນ້ຳຖ້ວມກັນລະເນລະນາດ ຕັ້ງແຕ່ເໜືອຈະລົດໃຕ້ ຖ້ວມກັນບໍ່ຫວັ່ນບໍ່ໄຫວ ທ່ານຜູ້ຊົມ. ເວລານ້ຳຖ້ວມແລ້ວ ໃຜໄປຊ່ວຍໃຜມັນກໍບໍ່ໄດ້ເດ້ ຕ້ອງໄດ້ດູແລຕົນເອງ ຢູ່ທາງຝັ່ງລາວ ເຊິ່ງແຕກຕ່າງຈາກຝັ່ງໄທເນາະ. ຄລິບນີ້ມີເລື່ອງລາວການເຄື່ອນໄຫວກ່ຽວກັບເລື່ອງກອງປະກວດຂອງສຽງວິຫົກ ເຊິ່ງເຂົາເຈົ້າຈັດມານີ້ເປັນປີທີສີ່ແລ້ວເນາະ. ກະຂໍສະແດງຄວາມຍ້ອງຍໍຊົມເຊີຍທັງສຽງວິຫົກ ທີ່ເຂົາເອີ້ນວ່າ ທີ່ມີເວທີໃຫ້ບັນດາສາວປະເພດສອງ ໃຫ້ບັນດາກະເທີຍຕ່າງໆ ໄດ້ມາລວມຕົວກັນຢູ່ ນະ ທີ່ນີ້ ແລະ ໄດ້ສະແດງຄວາມສາມາດ ໄດ້ມີເວທີໃຫ້ເຂົາຢືນ ໃຫ້ເຂົາຮູ້ສຶກວ່າຕົວຕົນຂອງເຂົາກໍມີຄຸນຄ່າຢູ່ໃນອີກມຸມໜຶ່ງຢູ່ໃນບົນໂລກນີ້ ທ່ານຜູ້ຊົມ. ເພາະວ່າວົງແຕ່ລະວົງນະ ໂດຍສະເພາະຄືວົງການ ວົງໝໍລຳນີ້ນະ ຖ້າຂາດກະເທີຍໄປ ນັ້ນກໍຄືມັນຈະບໍ່ມີສີສັນ100%. ຖ້າຈະເອົາຊາຍແທ້ໄປເປັນແດນເຊີ ມັນກໍຄົງບໍ່ມີຊາຍແທ້ຄົນໃດໄປ. ຖ້າວ່າໄປກໍຊິມີໜ້ອຍ. ເຮົາມາສັງເກດເບິ່ງບັນດາແດນເຊີເກືອບທຸກວົງໝໍລຳຢູ່ໃນປະເທດໄທ 99%ລະແມ່ນອ້າຍນ້ອງກະເທີຍ. 8%ກໍຈະແມ່ນຍິງແທ້ 2%ຈະເປັນຊາຍແທ້. ເພາະສະນັ້ນ ຄັນຂາດກະເທີຍໄປ ຢ່າຄິດວ່າວົງໝໍລຳຈະກ້າວໜ້າຕໍ່ໄປໄດ້. ອັນນີ້ຄືຈຸດສຳຄັນ ຈຸດເດັ່ນຂອງໝໍລຳ. ແຕ່ວ່າຢູ່ໃນແວດວົງການ ໜຶ່ງລະດູການທີ່ຜ່ານມາ ກຸ່ມກະເທີຍເຫຼົ່ານີ້ ຜູ້ທີ່ຢູ່ເບື້ອງຫຼັງ ຊັບພອດໃຫ້ສິນລະປິນມີໜ້າມີຕາໂດ່ງດັງໃນສັງຄົມ, ສຳຜັດວ່າບໍ່ຄ່ອຍມີຊື່ມີສຽງ, ບໍ່ຄ່ອຍມີໜ້າມີຕາ. ເພາະສະນັ້ນ ນົກ ພົງສະກອນ ວົງສຽງວິຫົກ ຈຶ່ງເຫັນໃນຄຸນຄ່າໂຕນີ້. ປິດລະດູການມາ4 ປີແລ້ວ, ກໍເລີຍວ່າຈັດງານແຂ່ງຂັນນາງຟ້າສຽງວິຫົກ, ເປົ້າໝາຍຫຼັກກໍຄືເອົາບັນດາກະເທີຍເຂົ້າມາແຂ່ງຂັນ, ມອບເວທີນີ້ໃຫ້ກະເທີຍມີຈຸດຢືນ, ໃຫ້ເຂົາມີຊື່ມີສຽງ. ຫຼັງປິດລະດູການໄປ, ມັນຈຶ່ງກໍ່ໃຫ້ເກີດການປະກວດນາງຟ້າສຽງວິຫົກນີ້ຂຶ້ນມາ. ຢາກໃຫ້ພວກເຈົ້າໄປເບິ່ງຄລິບຄລິບນີ້, ຄລິບວິນາທີປະກາດຜົນວ່າໃຜໄດ້ຮັບມົງກຸດໃນປີນີ້, ແລ້ວນົກ ພົງສະກອນ ເປັນຜູ້ມາມອບມົງກຸດເອງ. ໃຫ້ໄປເບິ່ງພາບບັນຍາກາດ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປກໍແລ້ວກັນ. ໄປຊົມກັນເລີຍ. ໄດ້ແກ່ສາວງາມໝາຍເລກ ໝາຍເລກ 6 ໝາຍເລກ 6 ຜູ້ທີ່ໄດ້ຮັບຕຳແໜ່ງຮອງຊະນະເລີດອັນດັບສອງນະຄັບ ນັ້ນກໍຄືຄຸນລິດີມາດ ກຸນວົງນະຄັບ ຫຼືວ່າຄຸນມາກກີ້ນັ້ນເອງນະຄັບ ແລະ ມອບທີໜຶ່ງກ່ອນນະຄັບ ແລະ ແນ່ນອນຄັບ ນ້ອງມາກກີ້ກໍຈະໄດ້ຮອງຊະນະເລີດອັນດັບໜຶ່ງ ຫຼື ທີສອງນະຄັບ ຄັບຜົມ ນະຄັບ ນະຄັບ ຜູ້ທີ່ໄດ້ຮັບລາງວັນນາງຟ້າສຽງວິຫົກປີນີ້ນະຄັບ ກໍຄືນາງງາມໝາຍເລກ 6 ຄຸນວະລັດຊະຍາ ນະຄັບ ປາກວິເສດ ຫຼືວ່າຄຸນນີໂນ່ນັ້ນເອງນະຄັບ ນະ ຄັບ ສົມກັບພີ່ນ້ອງນະຄັບ ມາເຊຍ ມາຕັ້ງໃຈໃຫ້ກຳລັງໃຈເນາະອາຈານເນາະ. ຄັບຜົມ ນະຄັບຜົມ ວັນນີ້ຜົນການຄະແນນຂອງຄະນະກຳມະການຖືເປັນທີ່ສິ້ນສຸດນະຄັບ. ຄັບ ນະຄັບຜົມ ໃຫ້ຄວາມໂປ່ງໃສກັບນາງງາມທຸກໆທ່ານນະຄັບ ໃຫ້ກັບນາງງາມຜູ້ເຂົ້າຮ່ວມແຂ່ງຂັນໃນວັນນີ້ນະຄັບ. ສ່ວນຜູ້ທີ່ໄມ່ໄດ້ຜ່ານເຂົ້າຮອບກໍໄມ່ເປັນໄລນະຄັບ ເວທີນີ້ເຮົາຍັງໄມ່ໄດ້ ເວທີໜ້າກໍອາດຈະເປັນເວທີຂອງເຮົາກໍໄດ້ນະຄັບ. ໃຊ່ຄັບຜົມ ສາວງາມຜູ້ຄອງຕຳແໜ່ງນາງຟ້າສຽງວິຫົກ ປະຈຳປີ 2568 ນະຄັບ ຮັບເງິນສົດ 7,000 ບາດ ສາຍສະພາຍ ແລະ ມົງກຸດຄັບ. ນອກເໜືອຈາກນັ້ນກໍຍັງມີລາງວັນພິເສດຄັບ ເປັນກິຟວອເຊີຈາກສະບູອາບນ້ຳຟໍເຣ ໜຶ່ງເຊັດນະຄັບ ແລ້ວກໍກິຟວອເຊີຈາກປຸຍລຸງອະລຸນ ພ້ອມດ້ວຍກິຟວອເຊີຈາກເຄື່ອງດື່ມຊູກຳລັງໂອທີຄັບ. ຄັບຜົມ ແລະ ທີ່ສຳຄັນຄັບ ຍັງຈະໄດ້ຮັບລາງວັນນະຄັບ ພິເສດຈາກບ້ານຮັກນ້ອງແຕງກວາອີກ ເປັນເງິນສົດ 5,000 ບາດນະຄັບ. ຄັບຜົມ ພ້ອມກັບລາງວັນຈາກນ້ອງພະເອກຕ້າເວຟນະຄັບ ຄົນລະ 1,000 ບາດ ສຳລັບຜູ້ທີ່ໄດ້ຮັບລາງວັນທີໜຶ່ງ ສອງ ແລະ ສາມນະຄັບ. ຄັບ ສຳລັບທີສອງນະຄັບ ສຳລັບທີສອງ ທຸກຄົນໄດ້ຊົມກັນແລ້ວຫຼືບໍ່? ຜູ້ໄດ້ອັນດັບໜຶ່ງ ລາວມີຊື່ວ່ານີໂນ່ ເບີ 6 ບໍ່ຮູ້ວ່າເປັນແດນເຊີປະຈຳວົງສຽງວິຫົກບໍ່ ຫຼືມາຈາກວົງອື່ນ ບໍ່ເຫັນເຂົາເຈົ້າປະກາດ ບໍ່ຄ່ອຍໄດ້ຍິນວ່າເຂົາປະກາດ. ເອົາລະ ແຕ່ວ່າຈະມາຈາກວົງໃດກໍແລ້ວແຕ່ ແຕ່ວ່າອັນນີ້ມັນຄືຄວາມສ້າງສັນ ມັນຄືຄວາມຜູກພັນ ມັນຄືການໃຫ້ກຽດ. ແລ້ວທາງສຽງວິຫົກບໍ່ໄດ້ເອົາແຕ່ສະເພາະສະມາຊິກຢູ່ໃນວົງໂຕເອງເທົ່ານັ້ນ. ແລ້ວຢ່າລືມວ່າການປະກວດຄັ້ງນີ້ມັນບໍ່ມີແຕ່ສະເພາະແດນເຊີ, ມັນມີສິນລະປິນຢູ່ໃນສຽງວິຫົກເອງ, ແດນເຊີຢູ່ໃນສຽງວິຫົກເອງ, ແລ້ວມັນມີສິນລະປິນຮັບເຊີນທີ່ມາຈາກວົງຕ່າງໆ, ວົງໝໍລຳຢູ່ໃນປະເທດໄທ. ເປັນຕົ້ນມາຈາກວົງສາວນ້ອຍເພັດບ້ານແພງ, ບໍ່ວ່າຈະເປັນວົງໜຶ່ງ ແລະ ວົງສອງ ກໍມາປະກວດເຊັ່ນດຽວກັນ. ມັນບໍ່ແມ່ນແຕ່ແດນເຊີໃດ໋, ແລ້ວມັນຈະເຮັດໃຫ້ມີໂອກາດທັງແດນເຊີ ທັງສິນລະປິນ ໄດ້ມາພົບມາພໍ້ ໄດ້ມາສ້າງສັນ ໄດ້ມາຜູກ ເຂົາເອີ້ນວ່າຜູກສ່ຽວຜູກສະຫາຍກັນ. ຢູ່ໃນເວທີນີ້ບໍ່ມີການແບ່ງແຍກ ເຈົ້າເປັນແດນເຊີ ຂ້ອຍເປັນນັກຮ້ອງ. ບໍ່ມີການແບ່ງແຍກຊົນຊັ້ນກັນ. ແລະ ຫຼັງຈາກການມອບໂຕນີ້ແລ້ວ ມັນມີການອຳລາ, ມັນມີການອຳລາ. ນາງຟ້າປີກ່ອນນີ້ ປີກາຍນີ້ ລາວອອກມາປະກາດ ລາວກໍບອກວ່າ ຈາກທີ່ລາວເຂົ້າສຽງວິຫົກມາ ເງິນຊິຊື້ນ້ຳແກ້ວໜຶ່ງກິນກໍບໍ່ມີ, ຈົນໄດ້ໄປລັກກິນນ້ຳຂອງຄອນວອກຄອນວອຍ. ແລ້ວເປັນຫຍັງລາວຈຶ່ງຢູ່ມາຮອດທຸກມື້ນີ້ ແລ້ວຄວ້າມົງກຸດປີທີສາມຂອງສຽງວິຫົກໄປໄດ້? ກໍເພາະວ່າວົງນີ້ມີຄວາມໃສ່ໃຈ ບໍລິຫານກັນແບບໝູ່ແບບພັກແບບພວກ. ແຕ່ລະໜ່ວຍງານນີ້ເຫັນຜູ້ນີ້ຕົກທຸກໄດ້ຍາກ ກໍຈະມາຊ່ວຍກັນ, ມີນ້ຳແບ່ງນ້ຳ, ມີຂອງກິນແບ່ງຂອງກິນ, ດູແລກັນແບບພີ່ແບບນ້ອງ, ຊ່ວຍເຫຼືອກັນມາຕະຫຼອດ, ຈຶ່ງເຮັດໃຫ້ລາວຢືນຢັດຢູ່ກັບສຽງວິຫົກຮອດປີທີສີ່ ແລະ ລາວກໍເປັນຜູ້ໜຶ່ງທີ່ຄວ້າມົງກຸດປີທີສາມມາໄດ້. ລາວກໍໄດ້ກ່າວອຳລາໃນຄ່ຳຄືນທີ່ຜ່ານມານີ້. ເຫັນບໍ່ລະ ສຽງວິຫົກ ມັນບໍ່ແມ່ນວົງທຳມະດາໃດ໋. ຕໍ່ນີ້ໄປອາດຈະເປັນ ເຂົາເອີ້ນວ່າຕົວແທນກອງປະກວດນາງສາວປະເພດສອງກໍເປັນໄດ້ເດີ ແຖວພາກອີສານເນາະ. ຄລິບນີ້ເອົາມາຝາກເອົາມາຕ້ອນກັນພຽງສ່ຳນີ້, ເອົາມາບອກເອົາມາກ່າວ. ພວກເຈົ້າກໍຊິຮູ້ແຫຼະ ຜູ້ໃດໄດ້ຄວ້າມົງນາງຟ້າຂອງສຽງວິຫົກປີສີ່ນີ້ໄປໄດ້ ກໍຄືນີໂນ່ເບີ 6 ນັ້ນເອງ, ເຊິ່ງໜ້າຕາສະສວຍສົມແລ້ວທີ່ໄດ້ຮັບລາງວັນໂຕນີ້. ຝາກທຸກຄົນກົດໄລກົດແຊກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນຄືແນວໃດ ຂໍຄວາມກະລຸນາສົ່ງຂ່າວມາໃຕ້ຄອມເມັນ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ.